Good morning. Good morning. Good morning. Good morning कह दिया. तुम good morning कह दिया. Good morning. I'm doing the lightest queen. Your hair, shoulder, knees and toes. I can. তুমি শোই পইলা দুষ্ট হচ্ছে পাঠ পড়ে নাই. ছুড়াও হেড এই নঙ্গু ঝিও ଛିଡ଼ା ନା ଦେଖୁନ ଟିକି ଝିଅଟା କେମିତି ବ୍ୟାଗ ଟେକୁଛି ଦେଖନ୍ତୁ. ଏତେ ଦୁଷ୍ଟ ହଉଛି ସେ ଖଟ ବେଡସିଟ୍ ସବୁ କଣ କଲାଣି ଦେଖନ୍ତୁ ଖାଲି ଆପଣ ମାନେ. ଦୁଷ୍ଟ ଝିଅଟା ଆଉ କରିବ କଣ. ଡ୍ୟାନ୍ସ କରି ଷ୍ଟାଇଲ ମାରୁଛି. ଷ୍ଟାଇଲ ମାରି ହେଡ୍ ଟିକେ ଆମର କହିଦେଲା ହେଡ୍. ଚୁଇଁ ପାଠ ପଢୁନି ଖାଲି ଦୁଷ୍ଟ ହଉଛି. ସବୁବେଳେ ଦୁଷ୍ଟ ହଉଛି. ମୋବାଇଲ ଦେଖିବ. ପଇଲା ଦେଖନ୍ତୁ ପିଲାମାନେ ସେ କଣ କରୁଛି. ହସୁଛି ମୋ ଧନ. ଝିଅ ଆସ ପାଠ ପଢି ଆସ. ଆସିଲା ମୋ ବେବି. ଏଇଠି ଦେଖନ୍ତୁ ପିଲାମାନେ ପାଠ ପଢିବ ବୋଲି ଏମିତି ଦୁଷ୍ଟ ହଉଛି. ଆମେ ନମ୍ବର୍ସ ପଢିବା. ଏ କଣ ଏଇଟା ନମ୍ବର୍ସ. 1 2 3 4 5 6 7 8 9 10 11 12 13 14 15 16 17 18 19 20. Good girl Chui. Vehicle. Car. Motorbike. Scooter. Van. Ambulance. Fire truck. Bicycle. Jeep. Aeroplane. Sheep. Rocket. Boat. Jet ski. कौन है? हेलीकॉप्टर. ट्रेन. ऑटो रिक्शा. डंपर. ट्रक. ଏଠି କହିସାରାଗ ପାଠ ପଢିବା ବଦଳ ଖେଳ ଚାଲିଛି ତାର. ଏଇଟା କଣ? ट्रैक्टर. ट्रैक्टर बस ना. मोबाइल को नहीं देखी नहीं. এটা কোন কই দিও. বেবি জন নেই কোন বেবি. ওই খেয়ে পাঠ পড়িবে ସବୁବେଳେ ଖେଳ.
Foods. Go. No. No. Go ahead. Apple. Banana. Avocado. Papaya. Grapes. Go ahead. Watermelon. Dragon fruits. এটা এটা কোনটা? Peach. Peach. Go. এটা go হাও হাও go ହାଲୋ ମଧାନ ଟା ପଢେଇବାକୁ ଦେଖୁନାହାନ୍ତି ପଢେଇବାକୁ କେତେ ହଇରାଣ ମୁଁ ହଉଛି ଏବେ ବି ପାଠ ପଢୁନାହିଁ ଖାଲି ମନଟା ତ ଖେଳରେ ଆଉ ସବୁବେଳେ ଆଉ এটা কোন না ব্লুবেরি strawberry good girl go এটা go जल्दी देखो ना go कौन टा है मैंगो हाय कर दे हाय कर दे हाय पिला मने मेटी पाठ पढुनी दुष्ट होजी खाली सब बड़े दुष्ट होजी कह दियो मोड़े दुष्ट पिला के नाहंती ये कौन टा है पाठ पढ़ा गो गुआवा कहबन तो बेबी बेबी जदि आपको आम वीडियो पसंद आसिला ताहले लाइक शेयर एंड कमेंट करंती और सब्सक्राइब करिया को भूलिबेनी बाय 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 जो कह दे थैंक यू